ওম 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 নমো ভগবতে বাসুদেবায়। ওম নমো ভগবতে বাসুদেবায়। ওম নমো ভগবতে বাসুদেবায়। ওম নমো ভগবতে বাসুদেবায়। ওম শ্রী গণেশায় নমঃ। ওম নমো ভগবতে বাসুদেবায়। ওম নমো ভগবতে বাসুদেবায়। ওম নমো ভগবতে বাসুদেবায়। ওম নমো ভগবতে ক্লিং কৃষ্ণায় গোবিন্দায় গোপীনাথ বল্লভায়। ওম নমো ভগবতে বাসুদেবায়। ওম নমো ভগবতে বাসুদেবায়। তুমেব মাতাশ্চ পিতা তুমেব বন্ধুশ্চ সখা তুমেব বিদ্যাং ত্রবিণং তুমেব সর্বং মম দেব দেব। ওম শ্রী গণেশায় নমঃ। ওম নমো ভগবতে বাসুদেবায়। ওম নমো ভগবতে বাসুদেবায়। ওম নমো ভগবতে বাসুদেবায়। মঙ্গলাচরণ বাগীশাযস্য বন্দনে লক্ষ্যে সুজ চ বক্ষ্যসি যস্য তে হৃদয় বসতি तं নৃসিংহं ভজে বিশ্ব সর্বদিবা লক্ষণম শ্রীকৃষ্ণাখ্য পরধ্যাম জগধ্যাম নমামি তত মাধব মাধব বৈশ্য সর্বসিদ্ধি বিনায়তে বন্দে পরস্পরত্যম পরস্পরম প্রিয়লোকং মূকং করতি বাচলম পঙ্গু লঙ্ঘयते गिरि যৎকৃপাহ তমহ বন্দে পরমানন্দ हो माधव। जो ब्राह्मण रुद्रनम तु सुतंति दैवस्तव देवसंग पद पश्यन्ति जो सामज्ञा ध्यान वसते गद गदे मनसा पश्यन्ति जो योगिना जसदे न बुद्धि सुरासुर गण देवायुस्तुते नमः। नारायणं नमस्कृत्यं नर चैव नरोत्तम देवीश्वर सती व्यासं तत्तदय मुदिरेतम्। सप्तदश अध्याय चतुर्थ स्कंद सप्तदश अध्याय। मैत्रेय उवाच बोल प्रेमानंदवर हरि बोल। निर्मल देखी हि वेणु अंगे पुणी मंथिले हे बाहु जुगे नारी पुरुष एक मेले जन्मिले देव मंत्र बले स्त्री पुरुष देह देखी विष्णुर कला उपलेखी आनंदे मुनि गण भाव आनंदे मुनि गणे भावे कहती ही जणे जणे ऋषिगण उवाच बोल प्रेमानंदवर हरि बोल। देख ए पुरुष कामिनी अशेष भुवन पामिनी देख ए मिथुन लक्षण प्रत्येक लक्ष्मी नारायण देवगण बेणर बस रखिबु बेणर वंश रखिब आनंदे भुवन पालिब एहाको राज्य राजा करी ए कन्या राणी रूपे वरी प्रथित जस कीर्त जेऊ एहार पृथः नाम तेणु ए जे सुंदरी शुभ ए जे सुंदरी शुभ्रंती मुक्तार प्राय मुक्तार पाय ददंती सकल गुण हे भूषित विराजे जे सहने आदित्य रूप आच्छादी पृथ जेणु एहार अर्च्य नाम तेणु हे राजा विष्णु वंशे जात शुण सुगुणे लोके हे विख्यात एवामाजामह लक्ष्मी रूपे सर्वाद विष्णुर समीपे। मैत्रेय उवाच एते विचारी हि शुद्ध मने स्तुति करन्ति हि विप्रजने गंधर्व गीत नाद कले देव कुसुमे बरसिले आनंदे वीणा वाद्य करी नृत्य करन्ति हि अपसरी शंख मंजुल शंख महुरी रुदि नादे देवे जुजंती हि विष्णुवादे देवता ऋषि पितृगणे
ମିରିଲେ ହର ହସିତ ମନେ ଆଉ ଶଙ୍କର ପଦ୍ମ ଯୋନି ତୁଲେ ଦେବେ ସମୀପେ ହେ ବିଜେ କଲେ ଦେଖିଲେ ଦେବ ଗଣ ସୁତ ବିଷ୍ଣୁର ଚକ୍ର ଚିହ୍ନ ଯୁକ୍ତ ଚରଣ ପଙ୍କଜର ଲାଲ ଚରଜ ପଙ୍କଜର ଲାନ ଆଉ ସକମେ କଲେ ହେ ଅନୁମାନ ବିଷ୍ଣୁର ଅଂଶେ ହେ ନିଶ୍ଚୟ ଜାଣି ବେଗେ ଆଣିଲେ ହେ ତୀର୍ଥ ପାଣି ଅଭିଷେକର ବସ୍ତୁ ଯେତେ ପ୍ରଜାଏ ଆଣି ଯେଜାମତେ ସମୁଦ୍ର ପର୍ବତ ସରିତ ସର୍ବବିହରେ ହେ ଯୁତ ଧରଣୀ ଆଦି ପଞ୍ଚଭୂତ ଯାହାର ଯେ ହବା ଉଚିତ ସକଳ ଆଣି ଉପାୟନ ବନ୍ଦିଲେ ନୃପହଦି ଚରଣ ସକଳେ ନାନା ଦ୍ରବ୍ୟ ଆଣି ମୁନି ଆନନ୍ଦେ ହେ ଦେବ ଭଣୀ ପୃଥିକୀ ଅଭିଷେକ କଲେ ମଙ୍ଗଳ ନାଦେ ହେ ଆର୍ଚ୍ଚତିଲେ ପୃଥିକୀ କଲେ ହେ ମହାରାଜା ଶୁଭେ ବିରାଜ ମହାତେଜା କୁବେର ଦେଖି ହେ ତ ସ୍ୱମନେ ଦେଲା ତ ସୁବହନ ଆସନେ ବରୁଣ ଦେଲା ଛତ୍ର ଆଣି ପ୍ରକାଶେ ଦିବ୍ୟ ରତିମଣି ସେ ଛଦ୍ମ ନାମ ଜଳ ସ୍ୱଭାବେ ଦିଶେ ଶିଶି ପ୍ରଭା ଚାମର ସମୀରଣ ଦେଲା ଧର୍ମ ଦେବତା କୀର୍ତ୍ତମାଳା ଇନ୍ଦ୍ର ମୁକୁଟ ଦେଲା ଶିରେ ସମନ ଦଣ୍ଡ ଦେଲା କରେ ବ୍ରହ୍ମା ବଚନ ବ୍ରହ୍ମା ଦେଲା ଭାରତୀ ହାର ଲମ୍ବେଇଲା ଗୋବିନ୍ଦ ଚକ୍ର ଦେଲା କରେ କମଳା ବସେ ହେ ତାର ଉପରେ ସୁବର୍ଣ୍ଣ ଦଶ ଚନ୍ଦ୍ର ଜୁଥେ ରୁଦ୍ର ଖଡ଼ଗ ଦେଲେ ହସ୍ତେ ଅମ୍ବିକା ଦେଲେ ହେ ଚର୍ମ ଲୁମ ଅଙ୍କିତ ଶିରେ ହେ ନିଶାକର ଅମୃତମୟ ଅଶ୍ଵ ଆଣି ବିମାନ ଅର୍ଥେ ହେ ନିଶାମଣି ପୃଥ୍ୱୀ ସମୀପେ ହେ ଆଣି ଦେଲେ ସଙ୍ଗେତା ବିଶ୍ୱକର୍ମା ଥିଲେ ବିମାନେ ନାନା ରନେ ସାଜି ତହିଁ ଯୋଚିଲା ସେହି ବାଜି ଅନ୍ୟ ଆଣି ଦେଲା ଧନୁ ରଶ୍ମି ନାଚାର ଦେଲା ଭାନୁ ବେନି ପାଦୁକା ଯୋଗମୟେ ଚରଣ ତଳେ ଦେଲା ମୟୀ ଆକାଶେ ସଦା ପୁଞ୍ଜି ପୁଷ୍ପାଞ୍ଜଳି ପ୍ରଦାନେ ଅତି କୁତହଳୀ ନୃତ୍ୟ ସଙ୍ଗୀତ ବାଦ୍ୟ ଯେତେ ଯେ ଅନ୍ତର୍ଧ୍ୟାନ ଦିବ୍ୟ ଜ୍ୟୋତେ ଖେଚରେ ଆନନ୍ଦିତ ହୋଇ ଥିଲେ ପୃଥ୍ୱୀକୁ ଯଶ ଯାଇ ମିଳି ସକଳ ମୁନି ଗଣେ ଆଶିଷ ଦେଲେ ଜଣେ ସମୁଦ୍ର ଶଙ୍ଖ ଦେଲା କରେ ଜେନାଦେ ଦଶ ଦିଗ ପୁରେ ସମୁଦ୍ର ଗିରି ନଦୀ ଯେତେ ବାଟ ଛାଡ଼ିଲେ ତାର ରତେ ଶ୍ରୁତ ମାଗଧ ଗନ୍ଧ ମଳେ ପୃଥ୍ୱୀର ସମୀପେ ମିଳିଲେ ସ୍ତୁତି ଉଦ୍ୟମ ତାଙ୍କ ଜାଣି ମେଘେ ଗମ୍ଭୀର ମୃଦୁବାଣୀ ଆନନ୍ଦେ ନିକଟେ ବସାଇ ପୃଥ୍ୱୀ କହନ୍ତି ଭାବ ବହି ପୃଥ୍ୱୀ ଉବାଚ ବୋଲ ବ୍ରହ୍ମାଣ୍ଡବାର ହରି ବୋଲ आहे मागध सुत शुण जेते भविष्य स्तुति गुण लोकंक मध्ये मोर गुण अव्यक्त रूप अछि पुण मोर कीर्तन कर्म जेते तुमे कहिब भविष्यते मिथ्या वचन कार्य नहीं मधुर भाषा तुम्बे होई हे
হে বিষ্ণু স্তুতি কর যাহা অটই মোক্ষ হর দ্বার হেমন্তে পৃথিবীর বচনে শিশু সনন্ত প্রজাজনে কহই বিপ্রহ জগন্নাথ ভাষা প্রবন্ধে হে ভাগবত চতুর্থ স্কন্ধে হে বিষ্ণুবাণী শিশু সংসারু হুতরে প্রাণী ইতি শ্রীমদ্ভাগবতে মহাপুরাণে পরমাস্য সংহিতা চতুর্থ স্কন্ধে পৃথ্বীচরিত সপ্তবিংশ অধ্যায় অষ্টাদশ অধ্যায় চতুর্থ স্কন্ধ অষ্টাদশ অধ্যায় মৈত্রেয় উবাচ কৃষ্ণর মৈত্রেୟ কৃষ্ণ ପାଦ ଧାଇ କହେ ବିଦୁର ମୁଖ ଚାହିଁ ମୈତ୍ରେୟ ଉବାଚ ଶୁଣ ବିଦୁର ସାବଧାନେ ସୁତ ମାଗଧ ତୋଷ ମନେ ମୁନିକୁ ମତେ ହେ ସାଧୁ ବାଣୀ ପୃଥ୍ୱୀବଦନ ନାଚ ଚାହିଁ ଭଣି ବର୍ଣ୍ଣାଥ ତୋହର ମହିମା କେ କହିପାରେ ହେ ଗୁଣ ସୀମା ତାହାକେ ସମର୍ଥ ବନିବ ଯେଣେ ବ୍ରହ୍ମାଦି ବୁଦ୍ଧି ଭ୍ରମ ତୁ ଦେବ ନିଜ ମାୟା ବଳେ ଶରୀର ବହୁ ହୁଏ ଶୟଳେ ଦେବ ଶରୀରୁ ତୁହି ଜାତ ଏକଥା ଜଗତେ ବିଖ୍ୟାତ ଓಂ ନମୋ ଭଗବତେ ବାସୁଦେବାୟ ଓಂ ନମୋ ଭଗବତେ ବାସୁଦେବାୟ ଓಂ ନମୋ ଭଗବତେ ବାସୁଦେବାୟ क्लीं कृष्णाय गोविंदाय गोपीनाथ बलवाय ओं नमो भगवते वासुदेवाय ओं नमो भगवते वासुदेवाय तुमेव माताश्च पिता तुमेव बन्धुश्च सखा तुमेव विद्यां द्रविणं तुमेव सर्वं मम देवो ओं श्री गणेशाय नमो ओं नमो भगवते वासुदेवाय ओं नमो भगवते वासुदेवाय अखण्डमण्डलाकारं व्याप्तजनं चराचरं प्रभो नमो भगवते वासुदेवाय जय जगन्नाथ।